ܝܠܘܦ̈ܐ، ܕܐ ܐܬܚ ܦܣܘܩܐ ܥܣܝܪܝܐ ܝܠܗ ܗܘܠܐ ܘܙܘܥܐ. ܗܘܠܐ ܘܙܘܥܐ، ܐܗܐ ܦܣܘܩܐ ܝܠܗ ܚܒܝܫܐ ܡܢ ܐܪܒܥܐ ܣܗܡܐ، ܝܠܗ ܡܫܘܚܬܐ ܕܙܘܥܐ، ܐܝܬܠܢ ܡܐ ܝܠܗ ܚܝܠܐ ܘܚܝܠܐ ܕܚܝܟܬܐ ܘܢܬܘܦܘܬܐ. ܐܬܚ ܣܗܡܐ ܩܕܡܝܐ ܝܠܗ ܡܘܫܚܐ ܕܙܘܥܐ. ܐܝܡܢ ܕܐܬܚ ܡܨܘܬܚ ܒܘܬ ܙܘܥܐ، ܙܘܥܐ ܡܘܕܝ ܝܠܗ؟ ܝܥܢܝ حركة. ܙܘܥܐ ܝܠܗ ܓܘܫܡܐ ܡܙܝܥܢܐ. ܐܝܡܢ ܕܙܝܥ، مثلا ܐܝܬܠܘܟ ܓܘ ܣܕܪܐ، ܐܝܡܢ ܕܡܠܦܢܘܟ ܒܪܚܫ ܥܒܪ ܐܘܢܐ، ܐܘ، ܦܐ ܐܝܬܠܢ ܟܠ ܚܕ ܙܘܥܐ ܐܝܬܠܗ ܢܘܩܙܬܐ ܕܣܢܕܬܐ، ܝܥܢܝ ܠܐ ܐܝܬܠܢ ܐܟܐ ܒܣ ܓܘܫܡܐ ܡܙܝܥܢܐ، ܐܝܬܠܢ ܐܦ ܓܘܫܡܐ ܠܐ ܡܙܝܥܢܐ ܐܝܬܠܗ ܢܘܩܙܬܐ ܕܣܢܕܬܐ. ܦܐ ܠܐܟܐ ܐܝܬܠܢ، ܐܝܡܢ ܕܚܙܬ ܡܢܕܝ ܙܝܥ، ܙܘܥܐ ܝܠܗ ܐܡܝܢܐܝܬ ܚܕܪܘܢܘܟ. ܟܕ ܓܘܫܡܘܢܐ ܕܗܘ ܙܝܥ ܘܐܪܥܐ ܦܪܬܠܗ ܚܕܪ ܫܡܫܐ، ܝܥܢܝ ܝܠܗ ܡܙܝܥܢܐ، ܘܕܡܐ ܬܪܕܐ ܓܘ ܘܪܝܕܘܟ. ܐܝܬܠܢ ܡܥܝܪܢܘܬܐ ܕܙܘܥܐ ܒܡܦܠܚܬܐ ܕܢܘܩܙܬܐ ܕܣܢܕܐ. ܐܝܬܠܢ ܕܐܝ ܐܚܢܝ ܢܘܩܙܬܐ ܕܣܢܕܐ ܕܝܢ، ܐܚܢܝ ܝܘܚ ܡܙܝܥܢ̈ܐ، ܝܘܚ ܓܘܫܡܐ ܡܙܝܥܢܐ، ܢܘܩܙܬܐ ܕܣܢܕܬܐ ܕܝܢ ܡܘܕܝ ܝܠܗ؟ ܝܠܗ ܐܪܥܐ. ܦܐ ܐܝܬܠܢ ܙܘܥܐ ܡܨܝܬ ܫܡܗܬ ܨܘܒܐ ܕܙܘܥܐ ܕܓܘܫܡܐ ܒܬܟܠܬܐ ܥܠ ܨܘܒܐ ܕܣܢܕܬܐ. ܐܝܬܠܢ ܕܐܝ ܐܚܢܝ ܐܡܪܢ ܙܘܥܐ ܕܝܢ، ܐܚܢܝ ܓܘܫܡܐ ܡܙܝܥܢܐ، ܢܘܩܙܬܐ ܕܣܢܕܐ ܕܝܢ ܝܠܗ ܐܪܥܐ. ܟܕ ܠܐܟܐ ܐܝܟ ܕܝܠܗ ܡܒܝܘܢܐ ܝܠܗ ܢܘܩܙܬܐ ܕܣܢܕܬܐ ܒܘܫ ܦܪܝܣܬܐ ܩܐ ܟܠܝܗܝ ܓܘܫܡܐ. ܠܬܚܦܬܐ ܕܙܘܥܐ ܕܓܘܫܡܐ ܠܐ ܡܙܝܥܢܐ، ܠܐ ܡܙܝܥܢܐ ܝܠܗ ܐܝܠܢ̈ܐ ܘܒܢܝܢ̈ܐ. ܐܚܢܝ ܕܐܝ ܐܚܢܝ ܝܘܚ ܓܘܫܡܐ ܡܙܝܥܢܐ، ܓܘܫܡܐ ܢܘܩܙܬܐ ܕܣܢܕܐ ܕܝܢ ܝܠܗ ܐܪܥܐ، ܝܥܢܝ ܐܝܡܢ ܕܗܘܝ ܓܘ ܚܕܟܡܐ ܦܢܝܬ̈ܐ ܕܙܠܐ، ܐܝܬܠܢ ܒܢܝܬܐ، ܐܝܠܢ̈ܐ، ܐܢܐ ܟܠܗ ܝܠܗ ܡܘܕܝ؟ ܣܬܝܬܐ، ܢܘܩܙ̈ܐ ܕܣܢܕܬܐ ܡܘܬܪܢܐ. ܝܠܗ ممكن ܡܦܠܚܬ ܓܘܫܡܐ ܡܙܝܥܢܐ ܐܝܟ ܢܘܩܙܐ ܕܣܢܕܬܐ ܩܐ ܛܘܦܣܐ، ܐܚܢܝ ܕܐܝ ܐܚܢܝ ܢܘܩܙܬܐ ܕܣܢܕܬܐ ܝܠܗ ܠܐ ܡܙܝܥܢܐ ܐܪܥܐ. ܠܐ، ܐܝܡܢ ܕܐܪܥܐ ܡܦܪܬܠܗ ܚܕܪ ܫܡܫܐ، ܐܝܡܢ ܕܝܠܗ ܐܪܥܐ ܡܦܪܬܘܠܗ ܚܕܪ ܫܡܫܐ ܕܐܝ، ܒܣ ܐܚܢܝ ܐܝܡܢ ܕܝܘܚ، ܕܐܟܝ حركة ܗܘܐ ܠܢ، ܒܣ ܐܝܡܢ ܐܦ ܐܝܬܠܢ ܢܘܩܙܬܐ ܕܣܢܕܬܐ ܡܙܝܥܢܐ، ܐܝܟ ܡܘ؟ ܐܝܟ ܕܝܘܚ ܚܙܝܐ ܓܘ ܕܐܝܐ ܒܠܘܢܐ. ܒܠܘܢܐ ܝܠܗ ܓܘܫܡܐ ܡܙܝܥܢܐ. ܩܐ ܛܘܦܣܐ ܗܘܐ ܓܘ ܒܠܘܢܐ ܡܘܒܝܢܐ ܓܘ ܐܣܟܝܡܐ، ܡܨܝܬ ܥܒܕܬ ܕܝܩܘܬܐ ܕܨܦܪܐ ܦܪܚܐ ܩܘܪܒܘܟ. ܐܝܡܢ ܕܐܬܝܬ ܐܬܝ ܓܘܫܡܐ ܝܘܬ ܡܙܝܥܢܐ. ܝܘܬ ܓܘܫܡܐ ܡܙܝܥܢܐ. ܐܝܡܢ ܕܐܬܝ ܚܕ ܨܦܪܐ ܐܦ ܗܘ ܝܠܗ ܡܙܝܘܥܐ، ܡܘܕ ܐܬܝ ܒܬ ܦܫܬ ܢܘܩܙܬܐ ܕܣܢܕܬܐ ܠܨܦܪܐ. ܦܐ ܠܐܟܐ ܐܝܬܠܢ ܒܠܘܢܐ ܝܠܗ ܓܘܫܡܐ ܡܙܝܥܢܐ، ܝܠܗ ܢܘܩܙܬܐ ܕܣܢܕܬܐ ܒܨܦܪܐ. ܐܝܡܢ ܕܐܬܝ ܨܦܪܐ ܠܨܘܒܐ ܕܒܠܘܢܐ، ܒܬ ܡܫܚܠܦ ܠܗ ܨܘܒܐ. ܒܬ ܡܫܚܠܦ ܨܘܒܐ. ܒܘܬ ܗܕܟ ܕܝܬ ܐܬܚ ܒܘܬ ܙܘܥܐ ܝܠܗ ܡܘܕܝ؟ ܝܠܗ ܨܘܒܐ ܡܙܝܥܢܐ ܕܓܘܫܡܐ ܒܬܟܠ ܥܠ ܨܘܒܐ ܕܣܢܕܬܐ. ܦܐ ܠܐܟܐ ܐܝܬܠܢ ܡܐ ܝܠܗ ܣܘܟܠܐ ܕܢܘܩܙܬܐ ܕܣܢܕܬܐ. ܐܬܚ ܒܬܪ ܗܕܟ ܐܝܬܠܢ ܓܘ ܦܬܐ ܐܚܪܝܬܐ ܢܘܩܙܬܐ ܕܣܢܕܬܐ. ܗܘ ܕܝܠܗ ܓܘܫܡܐ ܕܗܘ ܣܢܕ ܠܗ ܝܠܗ ܓܘܫܡܐ، ܐܝܬܠܢ، ܡܦܠܚܝ ܠܗ ܓܘܫܡܐ ܡܙܝܥܢܐ، ܝܠܗ ܗܘܐ ܓܘܫܡܐ ܢܘܩܙܬܐ ܕܣܢܕܬܐ. ܐܝܬܠܢ ܦܬܐ ܐܚܪܝܬܐ ܣܘܪܗܒܐ، ܙܘܥܐ ܐܝܟ ܕܐܡܝܪܢ. ܐܝܬܠܢ ܬܟܠܬܐ ܕܣܘܪܗܒܐ، ܣܘܪܗܒܐ ܝܥܢܝ سرعة ܝܠܗ ܐܦ ܗܕܟ ܡܢ ܚܕ ܡܢ ܐܘܪ̈ܚܬܐ ܝܢ ܦܣܘܥܝܬ̈ܐ ܕܙܘܥܐ. ܐܝܬܠܢ ܣܘܪܗܒܐ ܝܠܗ ܦܠܛܐ ܕܦܠܝܓܘܬܐ ܕܪܚܩܘܬܐ ܕܩܛܥܐ ܠܗ ܓܘܫܡܐ ܥܠ ܙܒܢܐ ܕܡܓܪܫ ܠܗ ܩܛܥܬܐ ܕܗܕܐ ܪܚܩܘܬܐ. ܝܥܢܝ ܟܠ ܚܕ ܪܚܩܐ، مثلا ܐܬܝ ܒܬ ܦܠܛܝܬ ܡܢ ܒܝܬܘܟ، ܡܢ ܡܕܪܫܬܘܟ، ܐܝܡܢ ܕܚܪܬ ܒܫܥܬܘܟ ܒܬ ܝܕܥܬ، ܝܥܢܝ ܟܡܐ ܡܬܚܐ ܡܛܐ ܠܝ، ܟܡܐ ܡܢ ܙܒܢܐ ܓܪܫ ܠܗ، ܟܡܐ ܪܚܩܘܬܐ ܩܛܥ ܠܝ ܘܟܡܐ ܡܢ ܙܒܢܐ ܓܪܫ ܠܗ. ܣܘܪܗܒܐ ܝܠܗ ܦܠܛܐ ܕܦܠܝܓܘܬܐ ܕܪܚܩܘܬܐ ܩܛܥܬܐ ܥܠ ܡܬܚܐ ܙܒܢܝܐ ܕܙܝܥ ܠܗ ܥܒܪ ܓܘܫܡܐ. ܦܐ ܠܐܟܐ ܐܝܬܠܢ، ܚܫܘ ܫܘܚܠܦܐ ܓܘ ܙܒܢܐ، ܐܝܬܠܢ ܐܝܟ ܛܘܦܣܐ ܝܠܗ ܓܘ ܙܒܢܐ ܒܬ، ܬܪܘܝ ܨܘܒܐ ܝܠܗ 10 ܪ̈ܦܦܐ ܘܒܠܘܢܐ ܩܛܥܐ ܠܗ 50 ܡܬܪ̈ܐ ܥܒܪ ܐܗܐ ܡܬܚܐ ܕܙܒܢܐ، ܗܘ ܣܘܪܗܒܐ ܕܒܠܘܢܐ 50 ܡܬܪ̈ܐ ܠܟܠ ܐܝܬܠܢ ܪܦܦܐ. ܐܝܬܠܢ ܚܕܝܘܬܐ ܬܒܝܠܝܬܐ ܠܣܘܪܗܒܐ ܝܠܗ ܡܬܪܐ ܠܟܠ ܪܦܦܐ. ܐܝܡܢ ܕܐܙܠܚ ܠܡܬܪ̈ܐ، ܝܥܢܝ ܕܘܟܐ ܗܘܝܐ ܒܡܬܪ̈ܐ، ܝܥܢܝ ܚܕ 2 ܡܬܪ̈ܐ 3، ܚܕܝܘܬܐ ܕܝܗ ܝܠܗ ܡܬܪܐ ܠܟܠ ܪܦܦܐ، ܘܐܝܬ ܚܕܝܘܬܐ ܐܚܪܬܐ ܕܣܘܪܗܒܐ، ܐܝܟ ܝܠܗ ܟܝܠܘܡܬܪܐ ܠܟܠ ܫܥܬܐ. ܠܐܟܐ ܐܝܬܠܢ ܟܦ ܝܠܗ ܒܨܘܪܬܐ، ܟܦ ܡܝܡ، ܟܝ ܡܝܡ ܝܠܗ ܟܝܠܘܡܬܪܐ ܠܟܠ ܫܥܬܐ، ܗܘܪ ܝܠܗ 12 ܟܝܠܘܡܬܪܐ ܠܟܠ ܫܥܬܐ. ܐܟܐ ܐܝܬܠܢ ܒܨܘܪܬܐ ܕܟܦ. ܐܝܬܠܢ ܚܫܒܢܬܐ ܕܣܘܪܗܒܐ ܡܨܥܝܬܐ، ܩܢܘܢ ܕܝܗ ܝܠܗ ܠܐܟܐ. ܝܠܗ ܓܘܫܡܐ ܕܩܛܥ ܠܗ ܪܚܩܘܬܐ ܟܠܢܝܬܐ ܥܡ ܙܒܢܐ. ܙܒܢܐ، ܦܐ ܐܝܡܐ ܗܘܐ ܒܪܦܦܐ ܝܢ ܗܘܐ ܒܫܥܝܬܐ، ܪܒܐ ܓܗ̈ܐ ܗܘܐ ܠܗ ܡܕܩܝܩܐ. ܐܝܬܠܢ ܡܫܟܚܬܐ ܕܣܘܪܗܒܐ ܥܠ ܪܘܫܡܐ ܒܘܝܢܝܐ. ܐܝܬܢ ܠܐܟܐ ܪܘܫܡܐ ܒܘܝܢܝܐ ܡܒܝܢ ܣܡܘܩܐ ܕܐܬܚ ܠܐܟܐ ܒܘܬ ܟܡܐ ܩܛܥ ܠܗ. ܫܘܒܚܐ ܕܦܪܨܘܦܐ، ܛܪܐ ܪܕܝܬܐ ܡܢ ܡܕܝܢܬܐ ܠܐܚܪܬܐ، ܡܒܝܢ ܚܛܐ ܙܪܩܐ ܓܘ ܪܘܫܡܐ ܒܘܝܢܝܐ ܡܢ ܣܟܝܡܬܪ̈ܐ ܪܚܩܘܬܐ ܟܠܢܝܬܐ ܩܛܥ ܠܗ ܥܒܪ ܡܬܚܐ ܕ4 ܫܥܬ̈ܐ. ܠܐܟܐ 4 ܫܥܬ̈ܐ. ܡܥܝܪܢ ܝܢ ܡܥܕܪܢ ܪܚܩܘܬܐ ܕܩܛܥ ܠܗ ܟܠ ܫܥܬܐ ܚܠܦܐ ܡܢ ܐܚܪܬܐ. ܫܚܠܦ ܪܚܩܘܬܐ ܒܐܗܐ ܣܘܟܠܐ ܠܐ ܝܠܗ ܣܬܝܬܐ، ܒܠܟܐ ܕܫܚܠܦ ܛܪܝܢܐ ܣܘܪܗܒܐ ܒܣܒܒ ܡܘܙܓܐ ܐܘ ܒܥܠܬܐ ܕܚܠܘܨܝܐ ܕܪܕܝܬܐ ܐܘ ܒܣܒܒ ܬܚܘܒܐ ܣܓܝܐ ܒܣܝܣܐ ܣܘܪܗܒܐ، ܦܐܫ ܚܘܫܒܢܐ ܣܘܪܗܒܐ ܡܨܥܝܬܐ ܐܝܟ ܕܐܬܐ. ܣܘܪܗܒܐ ܡܨܥܝܬܐ، ܐܗܐ ܝܠܗ ܙܒܢܐ. ܙܒܢܐ ܐܝܟ ܕܩܡ ܩܛܥܐ ܠܗ، ܗܠܒܬ ܐܟܐ ܐܝܬܠܢ ܚܕ ܗܠ 2 ܫܥܬ̈ܐ، ܟܡܐ ܦܝܫܠܗ؟ 200. ܒܬܪ ܗܕܟ ܒܝܢ، ܝܥܢܝ ܫܥܬܐ ܫܥܬܐ، ܚܙܘܡܘܢ ܣܘܪܗܒܐ ܝܠܗ ܕܐܟܝ ܝܠܗ ܗܘܝܐ، ܝܠܗ ܣܘܪܗܒܐ ܕܝܢ ܥܠ ܚܛܐ ܬܪܝܨܐ، ܝܥܢܝ ܝܠܗ ܙܠܐ ܒܚܕ ܣܘܪܗܒܐ ܣܬܝܬܐ ܠܐܟܐ. ܒܣܘܪܗܒܐ، ܥܠ ܚܕ ܣܘܪܗܒܐ. ܙܥܠܗ ܒܣܘܪܗܒܐ ܣܬܝܬܐ. ܒܓܢܝܬܐ ܕܐܗܐ ܚܛܐ ܫܘܝܐ ܣܘܪܗܒܐ ܡܨܥܝܬܐ. ܚܙܝܬܘܢ ܠܐܟܐ ܒܝܢ ܟܠ ܫܥܬܐ ܣܬܝܬܐ ܝܠܗ ܣܘܪܗܒܐ ܣܬܝܬܐ ܥܠ ܚܕ ܬܪܝܨܐ، ܝܥܢܝ ܠܐ ܡܒܨܘܪܐ، ܠܐ ܡܙܝܘܕܐ ܓܠܐ. ܪܘܫܡܐ ܒܘܝܢܝܐ ܫܘܚܠܦܐ ܕܪܚܩܘܬܐ ܥܡ ܙܒܢܐ. ܝܥܢܝ ܡܚܘܫܒܢ ܠܢ ܟܡܐ ܒܘܬ ܪܚܩܘܬܐ ܪܚܩ ܠܗ ܘܟܡܐ ܡܢ ܙܒܢܐ ܡܘܓܪܫ ܠܗ. ܐܗܐ ܝܠܗ ܩܢܘܢܐ ܐܝܟ ܕܐܡܝܪܢ ܠܐܟܐ، ܪܚܩܘܬܐ، ܐܘܐ ܚܛܐ ܕܝܢ ܦܐܫ ܚܘܫܒܢܐ ܣܘܪܗܒܐ ܡܨܥܝܬܐ ܐܝܟ ܕܐܬܐ، ܐܡܪܚ ܪܚܩܘܬܐ مثلا 400 ܝܢ 360، ܚܙܝܬܘܢ ܠܗ ܠܐ ܝܠܗ، ܝܢ مثلا ܒܐܝܕܐ 400، ܥܠ ܟܡܐ ܡܢ ܙܒܢܐ ܡܘܓܪܫ ܠܗ؟ ܥܠ 4، ܒܘܬ ܦܠܛ ܐܡܪܚ 90 ܟܝܠܘܡܬܪ̈ܐ ܠܟܠ ܫܥܬܐ. ܝܠܘܦ̈ܐ، ܐܝܬܠܢ ܐܟܐ ܟܠܝܬܐ ܥܡ ܡܢܝܘܬܐ، ܐܝܬܠܢ ܒܘܬ ܩܢܘܢܐ ܕܣܘܪܗܒܐ ܡܨܥܝܬܐ ܝܠܗ، ܐܝܟ ܫܘܐܠܐ ܪܒܐ ܦܫܝܛܐ ܝܠܗ ܠܐܟܐ. ܐܝܬܠܢ ܐܢ ܩܛܥ ܠܗ ܣܚܝܐ ܪܚܩܘܬܐ 50 ܡܬܪ̈ܐ ܒܝܢ ܬܪܘܝ ܓܒܢ̈ܐ ܕܣܚܝܬܐ، ܒܙܒܢܐ ܡܛܐ 25 ܪܦܦܐ، ܡܐ ܝܠܗ ܣܘܪܗܒܐ ܡܨܥܝܬܐ ܕܣܚܝܐ؟ ܟܬܒܝܬܘܢ ܠܗ ܩܢܘܢ، ܦܐܫ ܟܬܝܒܐ ܪܚܩܘܬܐ ܟܠܢܝܬܐ، ܙܒܢܐ ܟܠܢܝܐ. ܒܘܬ ܗܕܟ ܟܬܒܝܬܘܢ 50 ܡܬܪ̈ܐ ܥܠ 25 ܪܦܦܐ، ܒܘܬ ܦܠܛܢ ܓܕܡܬܐ ܕܝܬܘܢ 2 ܡܬܪ̈ܐ. ܐܝܬܠܢ ܠܐܟܐ ܐܬܐ ܠܗ ܐܝܟ ܠܐܟܐ، ܐܢܐ ܝܠܗ ܫܘܐܠܐ ܩܐܠܘܟܘܢ، ܝܠܘܦ̈ܐ. ܪܗܛ ܣܪܓܘܢ ܪܚܩܘܬܐ 12 ܡܬܪ̈ܐ ܒܨܘܒܐ ܕܕܘܟܢ̈ܐ ܢܬܚܐ، 36 ܪܦܦܐ، ܡܐ ܝܠܗ ܣܘܪܗܒܐ ܡܨܥܝܬܐ ܠܣܪܓܘܢ؟ ܡܬܒܝܬܘܢ ܠܗ ܩܢܘܢ ܐܝܟ ܕܝܠܗ ܡܐܟܐ، ܟܬܒܝܬܘܢ ܠܗ ܪܚܩܘܬܐ، ܐܡܪܚ ܪܚܩܘܬܐ ܡܦܚܠܬܐ 12 ܡܬܪ̈ܐ ܥܠ 36 ܪܦܦܐ، ܦܐܫ ܓܕܝܡܐ ܦܠܛ ܦܘܢܝܐ 2 ܡܬܪ̈ܐ ܠܟܠ ܪܦܦܐ. ܦܘܢܝܐ ܕܗܕܝ ܫܘܐܠܐ ܝܠܗ 2 ܡܬܪ̈ܐ ܠܟܠ ܪܦܦܐ. ܐܢ ܩܛܥ ܠܘܟ ܪܚܩܘܬܐ 7.5 ܟܝܠܘܡܬܪ̈ܐ ܡܬܚܐ ܕܚܕ ܘܦܠܓܐ، ܚܕ ܫܥܬܐ ܘܦܠܓܐ، ܟܡܐ ܝܠܗ ܣܘܪܗܒܘܟ ܡܨܥܝܬܐ؟ ܟܬܒܬ ܠܗ ܩܢܘܢ ܗܪ ܗܕܟ، نفس ܡܢܕܝ، ܦܘܢܝܐ ܒܬ ܦܠܛ 5 ܟܝܠܘܡܬܪ̈ܐ ܠܟܠ ܫܥܬܐ. 5 ܟܝܠܘܡܬܪ̈ܐ ܠܟܠ ܫܥܬܐ ܦܘܢܝܐ ܕܗܕܝ ܫܘܐܠܐ. ܐܝܬܠܢ ܦܪܚܬܐ ܛܝܣܬܐ ܡܢ، ܐܝܬܠܢ ܐܟܐ ܡܢ ܓܕܐ ܠܕܘܒܝ، ܡܢ ܓܕܐ ܠܕܘܒܝ، ܩܛܥܬܐ ܪܚܩܘܬܐ 1700 ܟܝܠܘܡܬܪ̈ܐ، ܡܬܚܐ 2 ܫܥܬ̈ܐ ܘܦܠܓܐ، ܡܝܐ ܝܠܗ ܣܘܪܗܒܐ ܡܨܥܝܬܐ ܠܛܝܣܬܐ. ܐܟܐ ܐܝܬܠܢ، ܡܬܝܬܘܢ ܗܪ ܗܕܐ ܦܠܛܐ ܠܢ ܫܘܐܠܐ، ܝܢ ܦܚܠܬܐ ܦܘܢܝܐ ܕܐܕܝ ܫܘܐܠܐ، 380 ܟܝܠܘܡܬܪ̈ܐ ܟܠ ܫܥܬܐ. ܐܝܬܠܢ ܕܐܝܐ ܣܘܪܗܒܐ ܡܨܘܒܬܐ، ܐܬܚ ܣܘܪܗܒܐ. ܓܘ ܣܘܪܗܒܐ ܡܨܘܒܬܐ، ܐܬܚ ܦܘܪܫܢܐ، ܝܢ ܠܐ ܝܠܘܦܐ ܐܟܐ ܠܐ ܓܠܛܝܬ ܒܝܢ ܣܘܟܠܐ ܕܣܘܪܗܒܐ ܘܣܘܪܗܒܐ ܡܨܘܒܬܐ. ܣܘܪܗܒܐ ܗܘ ܐܡܪܚ ܒܣ ܡܨܘܒܬܐ، ܠܐ ܦܐܫ ܕܟܝܪܐ ܫܡܐ ܕܨܘܒܐ، ܐܠܐ ܓܘ ܣܘܪܗܒܐ ܡܨܘܒܬܐ ܦܐܫ ܕܟܝܪܐ ܫܡܐ ܕܨܘܒܐ. ܐܝܟ ܕܐܡܝܪܢ، ܐܢ ܐܡܪܚ ܣܘܪܗܒܐ ܡܨܘܒܬܐ ܠܛܝܣܬܐ 600 ܟܝܠܘܡܬܪ̈ܐ ܠܟܠ ܫܥܬܐ، ܠܐ ܗܘܝ دقيقة. ܒܣ ܐܢ ܩܬ ܐܡܪܚ، ܐܢ ܗܘܚ ܩܬ ܗܘܝ دقيقة، ܐܢ ܐܡܪܬ ܣܘܪܗܒܐ ܡܨܘܒܬܐ ܠܛܝܣܬܐ 600 ܟܝܠܘܡܬܪ̈ܐ ܠܟܠ ܫܥܬܐ ܬܝܡܢܐ. ܐܟܐ ܝܠܗ ܦܘܪܫܢܐ ܡܒܝܘܢܐ ܒܝܢ ܣܘܪܗܒܐ ܘܣܘܪܗܒܐ ܡܨܘܒܬܐ. ܓܘ ܣܘܪܗܒܐ ܠܐ ܬܟܪ ܫܡܐ ܕܨܘܒܐ، ܐܠܐ ܓܘ ܣܘܪܗܒܐ ܡܨܘܒܬܐ ܦܐܫ ܕܟܝܪܐ ܫܡܐ ܕܨܘܒܐ. ܣܘܪܗܒܐ ܒܬ ܡܫܚܠܦܐ. ܓܘ ܣܘܪܗܒܐ ܡܨܘܒܬܐ ܣܘܪܗܒܐ ܒܬ ܡܫܚܠܦܐ. ܐܝܟ ܕܝܠܗ ܡܒܝܘܢܐ ܠܐܟܐ، ܚܙܝܬܘܢ، ܐܝܬܠܢ ܐܟܐ ܣܘܪܗܒܐ، ܗܕܐ ܪܕܝܬܐ ܝܠܗ ܥܠ خط ܬܪܝܨܐ. ܣܘܪܗܒܐ ܠܐ ܡܫܚܠܦܐ، ܗܘܝܐ ܣܬܬܐ. ܐܠܐ ܐܝܡܢ ܫܚܠܦܐ ܣܘܪܗܒܐ ܡܨܘܒܬܐ ܠܓܘܫܡܐ، ܫܘܚܠܦܐ ܟܘܝܠܐ ܐܘ ܨܘܒܐ ܩܐ ܛܘܦܣܐ، ܐܢ ܫܘܚܠܦ ܠܗ ܣܘܪܗܒܐ ܡܨܘܒܬܐ ܓܘ ܫܢܝܬܐ، ܡܫܘܢܐ ܠܘܟ مثلا ܡܢ ܬܝܡܢܐ، ܐܝܬܠܘܟ مثلا ܡܢ ܬܝܡܢܐ، ܬܝܡܢܐ ܠܓܪܒܝܐ، 15 ܡܬܪ̈ܐ ܠܟܠ ܪܦܦܐ ܬܝܡܢܐ. ܐܙܝܬ، ܐܝܬܠܢ ܠܐܟܐ، ܐܝܟ ܐܝܬܠܢ، ܓܠܛܐ ܝܠܗ ܡܪܐ ܐܠܘܟ ܠܐܟܐ ܬܝܡܢܐ. ܒܘܬ ܡܘܕܝ ܫܢܝܬܐ، ܝܥܢܝ ܐܟܐ ܣܘܪܗܒܐ ܡܫܘܚܠܦ ܠܗ. ܒܘܬ ܫܚܠܦܐ ܣܘܪܗܒܐ. ܗܪ ܗܕܟ ܐܝܬܠܢ ܫܘܚܠܦܐ ܐܚܪܬܐ، ܐܢ ܗܘܐ ܪܚܫܬܐ ܦܪܕܝܬܐ ܥܠ خط ܬܪܝܨܐ ܣܘܪܗܒܐ ܠܐ ܫܚܠܦܐ. ܐܝܡܢ ܡܢ ܬܝܡܢܐ ܠܬܝܡܢܐ، ܡܢ ܓܪܒܝܐ ܠܓܪܒܝܐ، ܓܪܒܝܐ ܠܬܝܡܢܐ، ܐܢ ܨܘܒܐ ܡܫܚܠܦܐ، ܒܬ ܡܫܚܠܦܐ ܣܘܪܗܒܐ. ܐܦ ܓܘ ܐܝܬܠܢ ܙܘܥܐ ܚܘܕܪܢܝܬܐ، ܒܬ ܡܫܚܠܦܐ ܣܘܪܗܒܐ ܡܨܘܒܬܐ. ܐܝܬܠܢ ܠܐܟܐ ܡܫܟܚܬܐ ܕܦܠܛܐ ܣܘܪܗܒܐ ܡܨܘܒܐ، ܐܝܡܢ ܕܗܘܝܬ ܣܘܪܗܒܐ، ܐܙ ܐܝܬܠܘܟ ܣܘܪܗܒܐ ܘܣܘܪܗܒܐ ܕܪܕܝܬܐ ܝܠܗ 15 ܡܬܪ̈ܐ ܠܟܠ ܪܦܦܐ ܡܕܢܚܐ. ܘܐܢܬ ܐܝܡܢ ܕܐܣܩܬ ܘܟܠܬ ܐܪܐ ܣܘܪܗܒܐ ܡܨܘܒܬܐ ܕܐܕܐ ܪܕܝܬܐ ܡܫܚܠܦܐ ܠܗܘܝܬܐ، ܦܒܘܬ ܐܬܚ ܕܝܐ ܐܡܪܚ ܟܬܠܐ. ܐܝܬܠܢ ܠܐܟܐ ܐܝܡܢ ܕܐܙܠܬ ܨܘܒܐ ܝܬܐ، ܒܬ ܡܘܕܝ ܥܒܕ؟ ܒܬ ܒܪܐ ܟܘܢܫܐ، ܝܠܗ ܨܘܒܐ ܝܬܐ. ܟܢܫ ܟܘܝܠܐ ܕܡܫܟܚܬ ܦܠܛܐ ܕܣܘܪܗܒܐ ܡܨܘܒܐ 15، ܟܘܢܫܐ ܕ1 ܡܬܪܐ ܐܝܡܢ ܓܘܓܚ ܨܘܒܐ ܕܣܘܪܗܒܐ ܕܪܕܝܬܐ ܝܢ ܣܘܪܗܒܐ ܝܬܐ، ܨܘܒܐ ܕܐܗܐ ܦܪܨܘܦܐ ܒܬ ܗܘܝܐ 16 ܡܬܪ̈ܐ ܠܟܠ ܪܦܦܐ. ܐܝܡܢ ܕܟܢܫܝ ܙܐ ܬܪܝܢ ܣܘܪܗܒܐ ܐܝܬܠܗܝ ܨܘܒܐ ܡܫܚܠܦܐ، ܐܝܡܢ ܐܢܬ ܣܩܠܘܟ ܓܘ ܐܗܐ ܪܕܝܬܐ، ܚܫܠܘܟ ܝܢ ܪܚܫܠܘܟ ܨܘܒܐ ܗܦܟܝܐ ܠܣܘܪܗܒܐ ܕܪܕܝܬܐ. ܡܘܕܝ ܥܒܕܚ؟ ܣܘܪܗܒܐ ܙܥܘܪܬܐ ܒܬ ܡܒܨܪܬܐ ܡܢ ܣܘܪܗܒܐ ܪܒܬܐ، ܒܬ ܦܠܛ ܦܘܢܝܐ ܝܢ ܚܕ ܡܒܨܪܬܐ ܡܢ 15 ܦܠܛ 14 ܡܬܪ̈ܐ ܠܟܠ ܪܦܦܐ. ܦܠܛܐ ܕܣܘܪܗܒܐ ܡܨܘܒܬܐ، ܨܠܡܢ ܐܢܬ ܐܝܡܢ ܣܩܠܘܟ ܓܘ ܪܕܝܬܐ ܙܝܥܐ ܕܣܘܪܗܒܐ ܡܨܘܒܬܐ 15 ܡܬܪ̈ܐ ܠܟܠ ܪܦܦܐ ܡܕܢܚܐ. ܐܢ ܙܝܥܬ ܐܢܬ ܘܦܝܫܢܐ ܓܘ ܕܐܗܐ ܪܕܝܬܐ ܡܨܘܒܐ ܝܬܐ 15، ܐܠܐ ܚܫܘܒ ܐܢܬ ܐܢ ܟܠܐ ܠܘܟ ܘܟܐܢ ܙܝܥ ܠܘܟ، ܟܠܐ ܠܘܟ ܥܕܢܐ ܕܣܩܠܘܟ ܓܘ ܪܕܝܬܐ ܟܠܐ ܠܘܟ ܒܬܪ ܗܕܟ ܙܝܥ ܠܘܟ. ܗܝ ܙܝܥܐ ܐܪܐ ܙܝܥܐ ܒܣܘܪܗܒܐ ܡܨܘܒܬܐ ܝܬܐ؟ ܐܡܪܚ ܠܐ، ܚܬܝܬܐ ܠܐ، ܠܐ ܝܠܗ ܡܒܝܘܢܐ ܓܘ ܕܐܗܐ. ܦܕܗܕܟ ܐܡܪܚ ܠܐܟܐ ܐܝܬܠܢ ܟܘܢܫܐ ܕܬܪܝܢ ܣܘܪܗܒ̈ܐ ܝܬܐ، ܘܐܟܐ ܒܬ ܒܪܐ ܒܘܨܪܐ ܒܬܪܝܢ ܣܘܪܗܒ̈ܐ ܡܫܚܠܦ̈ܐ. ܝܠܘܦ̈ܐ، ܐܟܐ ܐܝܬܢ ܥܓܠܘܬܐ، ܥܓܠܘܬܐ ܝܠܗ، ܓܘ ܥܓܠܘܬܐ ܐܝܬܠܢ ܗܪ ܗܕܟ ܣܘܪܗܒܐ ܘܣܘܪܗܒܐ ܡܨܘܒܬܐ ܘܒܬ ܨܘܒܐ. ܣܘܪܗܒܐ ܒܬ ܙܝܕܐ ܐܘ ܒܨܪܐ. ܒܬ ܙܝܕܐ ܐܘ ܒܨܪܐ، ܐܝܐ ܗܪ ܗܕܟ ܬܟܠܐ ܥܠ ܪܚܩܘܬܐ ܘܟܡܐ ܡܢ ܪܦܦܐ ܝܢ ܟܡܐ ܡܢ ܙܒܢܐ ܒܬ ܫܩܠܐ. ܟܡܐ ܕܫܚܠܦܐ، ܐܝܬܠܢ ܐܝܟ ܡܝܕܥܬܐ ܚܕ، ܟܡܐ ܡܫܚܠܦܐ، ܟܡܐ ܒܬ ܫܚܠܦܐ ܣܘܪܗܒܐ ܡܨܘܒܬܐ ܓܘܪܬܐ ܓܘ ܪܦܦܐ، ܩܠܠ، ܗܝ ܥܓܝܠܘܬܐ ܗܘܝܐ ܓܘܪܬܐ. ܥܓܝܠܘܬܐ ܐܝܟ ܕܝܠܗ ܡܢܗܘܪܐ ܠܐܟܐ، ܐܝܬܠܢ ܝܠܗ ܡܬܚܐ ܕܫܘܚܠܦܐ ܕܣܘܪܗܒܐ ܡܨܘܒܬܐ ܥܒܪ ܚܕܝܘܬܐ ܕܙܒܢܐ. ܪܦܦܐ ܝܢ ܫܥܬܐ ܐܝܬܠܢ ܝܢ دقيقة، ܗܘܐ ܠܓܘܫܡܐ ܥܓܝܠܘܬܐ، ܐܢ ܫܘܚܠܦܐ ܟܘܝܠܐ ܕܣܘܪܗܒܐ ܡܨܘܒܬܐ، ܘܐܘ ܨܘܒܐ ܐܘ ܬܪܘܝ ܡܚܕܕܐ. ܦܠܐܟܐ ܐܝܬܠܢ، ܐܝܡܢ ܫܚܠܦܐ ܣܘܪܗܒܐ ܡܨܘܒܬܐ، ܐܢ ܫܘܚܠܦ ܠܗ ܟܘܝܠܐ ܕܣܘܪܗܒܐ ܡܨܘܒܬܐ ܘܬܪܘܝ ܡܚܕܕܐ ܐܝܟ ܕܚܪܢ ܠܐܟܐ، ܝܠܗ ܬܟܠܐ ܥܠ ܟܘܝܠܐ ܕܣܘܪܗܒܐ ܝܢ ܐܝܬܠܢ ܟܘܝܠܐ ܕܣܘܪܗܒܐ ܘܨܘܒܐ ܝܢ ܬܪܘܝ ܡܚܕܕܐ. ܐܝܬܠܢ ܫܘܐܠܐ ܐܟܐ ܚܫܒܢܬܐ ܒܘܬ ܗܘܝܢ ܬܪܝ ܣܘܪܗܒܐ ܫܘܠܡܝܬܐ ܘܐܝܬܠܢ ܫܘܠܡܝܬܐ ܘܐܝܬܠܢ ܫܪܘܝܬܐ. ܚܫܒܢܬܐ ܕܥܓܝܠܘܬܐ ܡܨܥܝܬܐ. ܥܓܝܠܘܬܐ ܩܢܘܢ ܕܝܗ ܡܘܕܝ ܝܠܗ ܘܐܬ ܚܕܝܘܬܐ ܕܝܗ ܘܕܐܟܝ ܒܬ ܗܘܐ. ܥܓܝܠܘܬܐ ܡܨܥܝܬܐ ܩܢܘܢ ܕܝܗ ܝܠܗ ܣܘܪܗܒܐ ܡܨܘܒܬܐ ܫܘܠܡܝܬܐ، ܒܘܨܪܐ ܕܣܘܪܗܒܐ ܡܨܘܒܬܐ ܫܪܘܝܬܐ، ܥܡ ܙܒܢܐ ܥܒܝܕܐ ܠܫܚܠܦܬܐ ܕܣܘܪܗܒܐ، ܝܥܢܝ ܣܘܪܗܒܐ ܟܡܐ ܕܡܫܚܠܦ أكيد ܥܒܪܐ ܝܠܗ ܙܒܢܐ ܥܠܗ. ܐܝܬܠܢ ܡܥܒܪ ܥܠ ܣܘܪܗܒܐ ܒܡܬܪܐ ܠܟܠ ܪܦܦܐ ܐܝܟ ܕܝܕܥܝܬܘܢ، ܘܙܒܢܐ ܪܦܦܐ ܝܠܗ S، ܝܢ ܪܦܦܐ ܒܘܬ ܐܗܐ ܡܥܘܕ ܠܥܓܝܠܘܬܐ، ܡܬܪܐ ܠܟܠ ܪܦܦܐ ܓܘ ܪܦܦܐ، ܡܬܪܐ ܠܟܠ ܪܦܦܐ ܓܘ ܪܦܦܐ، ܝܢ ܝܠܗ ܐܝܐ ܐܝܟ ܕܐܡܪܢ، ܡܬܪܐ ܝܠܗ نفس ܕܝܗ، ܝܠܗ ܝܬܐ، ܝܢ ܐܡܪܚ ܩܕܝܡܐ ܕܝܗ، ܡܬܪܐ ܠܟܠ ܪܦܦܐ ܡܪܒܥܐ. ܐܣܐ ܡܪܒܥܐ. ܚܠܨ ܟܡܐ ܕܚܡܫܐ ܐܝܟ ܛܘܦܣܐ. ܟܠ ܪܦܦܐ ܙܝܕܐ ܣܘܪܗܒܐ ܕܪܓܐ ܕ1 ܡܬܪܐ ܠܟܠ ܪܦܦܐ ܩܐ ܬܝܡܐ. ܚܙܝܬܘܢ ܠܗ ܡܨܥܝܬܐ ܝܠܗ ܣܘܪܗܒܐ ܫܘܠܡܝܬܐ، ܒܨܪ ܣܘܪܗܒܐ ܡܨܘܒܬܐ ܫܪܘܝܬܐ ܥܠ ܙܒܢܐ ܥܒܝܕܐ ܠܫܚܠܦܬܐ ܕܣܘܪܗܒܐ. ܐܝܬܠܢ ܠܐܟܐ ܚܙܝܬܘܢ ܠܗ ܥܠ ܚܕ ܣܘܪܗܒܐ، ܚܕ ܣܘܪܗܒܐ ܡܬܚܐ، مثلا ܐܢ ܫܘܪܐ ܠܗ ܡܪܦܦܐ، ܡܬܚܐ ܚܕ ܪܦܦܐ، ܒܬܪ ܗܕܟ ܐܦ ܚܕ ܒܝܢܬܝܗܝ ܡܬܚܐ ܕܚܕ ܪܦܦܐ ܣܘܪܗܒܐ ܕܝܗ ܝܠܗ ܠܬܝܡܢܐ. ܒܘܬ ܐܡܪܚ ܥܓܝܠܘܬܐ ܕܐܟܝ ܦܝܫܐ ܡܬܘܚܦܬܐ، ܚܡܫܐ، ܥܓܝܠܘܬܐ ܕܚܡܫܐ، ܫܘܠܡܝܬܐ ܒܨܪ ܚܕ، ܡܬܚܐ ܕܟܡܐ ܙܒܢܐ؟ ܐܪܒܥܐ. ܐܢ ܐܬܚ ܡܫܟܚܚ ܪܚܩܘܬܐ ܝܢ ܣܘܪܗܒܐ، ܐܪܒܥܐ ܦܠܝܚ، ܝܢ ܦܚܠܬܐ ܒܐܪܒܥܐ، ܒܨܪ ܟܡܐ؟ ܒܨܪ ܚܕ، ܥܠ ܟܡܐ؟ ܥܠ ܬܠܬܐ ܪܦܦ̈ܐ ܒܬ ܦܠܛܐ ܠܢ ܗܪ 1 ܡܬܪܐ ܠܟܠ ܪܦܦܐ ܡܪܒܥܐ ܠܬܝܡܢܐ، ܝܠܗ ܚܕ ܨܘܒܐ. ܦܠܐܟܐ ܣܘܪܗܒܐ ܕܪܓܬܐ ܛܪܝܢܐ ܒܡܨܥܐ ܕ1 ܡܬܪܐ ܬܝܡܢܐ، ܒܝܢ ܟܠ ܚܕ ܡܢܝܗܝ ܝܠܗ 1 ܡܬܪܐ ܠܡܬܚܐ ܕܚܕ ܪܦܦܐ ܒܝܢܬܝܗܝ. ܠܐܟܐ ܐܝܬܠܢ ܡܨܝܬ ܝܕܥܬ ܡܢ ܪܘܫܡܐ ܒܘܝܢܝܐ ܥܓܝܠܘܬܐ ܐܢ ܗܘܐ ܣܝܘܡܬܐ ܣܘܪܗܒܬܐ ܗܘܝܐ. ܒܗܝ ܟܘܝܠܐ ܣܘܪܗܒܘܟ ܡܨܘܒܬܐ ܙܝܕܐ ܥܡ ܥܒܪܬܐ ܕܙܒܢܐ، ܐܢ ܐܢܬ ܓܘ ܬܪܘܝ ܪܦܦ̈ܐ ܐܚܪ̈ܢܐ ܫܪܝܐ ܒܙܘܥܐ ܐܣܩܢܐ ܥܠ ܪܘܡܬܐ ܐܚܪܝܬܐ، ܐܝܟ ܕܝܠܗ ܚܕ ܒܘܝܢܝܐ، ܒܬܪ ܗܕܟ ܒܬ ܢܬܚܐ ܢܚܬܬܐ ܕܣܘܪܗܒܐ ܒܬ ܗܘܝܐ ܓܠܘܣܬܐ ܒܗܝ ܟܘܝܠܐ ܣܘܪܗܒܐ ܡܨܘܒܬܐ ܒܨܪ ܥܡ ܥܒܪܬܐ ܕܙܒܢܐ. ܒܨܪ ܥܡ ܥܒܪܬܐ ܕܙܒܢܐ. ممكن ܡܚܙܐ ܠܗ ܥܓܝܠܘܬܐ ܒܐܘܪܚܐ ܕܪܘܫܡܐ ܒܘܝܢܝܐ ܕܣܘܪܗܒܐ ܡܨܘܒܬܐ ܬܚܘܝܘܬܐ ܕܙܒܢܐ، ܝܥܢܝ بمرور ܕܙܒܢܐ، ܐܝܟ ܝܠܗ ܪܚܩܘܬܐ، ܐܝܟ ܐܝܬܠܢ ܒܘܬ ܙܒܢܐ. ܐܝܬܠܢ ܡܐ ܝܠܗ ܚܕܝܘܬܐ ܕܥܓܝܠܘܬܐ؟ ܚܕܝܘܬܐ ܕܥܓܝܠܘܬܐ ܝܠܗ ܡܬܪܐ ܠܟܠ ܪܦܦܐ ܡܪܒܥܐ. ܠܐܟܐ ܝܠܗ ܐܣܐ ܬܪܝ ܡܪܒܥܐ. ܝܠܘܦ̈ܐ، ܐܚܬܘܢ ܚܕܟܡܐ ܫܘܐܠ̈ܐ ܥܠ ܥܓܝܠܘܬܐ. ܐܪܥܐ ܒܪܝܐ ܝܢ ܓܕܫܐ ܥܓܝܠܘܬܐ ܝܢ ܠܐ؟ ܫܘܐܠܐ ܩܕܡܝܐ، ܥܕܢܐ ܕܛܪܝܬܐ ܝܢ ܪܚܫܬܐ ܒܕܪܓܬܗ ܒܣܘܪܗܒܐ ܟܡܝܘܬܐ 9 ܟܝܠܘܡܬܪ̈ܐ ܠܟܠ ܫܥܬܐ، ܒܬܪ 10 ܕܩܝܩ̈ܐ، ܦܝܫܐ ܟܡܝܘܬܐ ܕܣܘܪܗܒܘܟ 6 ܟܝܠܘܡܬܪ̈ܐ ܠܟܠ ܫܥܬܐ، ܝܥܢܝ 9 ܒܬܪ 10 ܕܩܝܩ̈ܐ ܦܝܫܠܗ 6 ܟܝܠܘܡܬܪ̈ܐ ܠܟܠ ܫܥܬܐ. ܐܪܥܐ ܓܕܫܐ ܥܓܝܠܘܬܐ؟ ܦܘܢܝܐ ܝܠܗ ܓܕܫܐ ܥܓܝܠܘܬܐ ܣܒܒ ܣܘܪܗܒܐ ܒܨܝܪܐ. ܐܝܬܠܢ ܫܘܐܠܐ ܐܚܪܢܐ، ܥܕܢܐ ܕܛܪܝܬܘܟ ܝܢ ܪܓܫܬܘܟ ܒܕܪܓܬܘܟ ܚܕܪ̈ܘܢܐ ܕܒܝܬܘܬܘܟ، ܟܡܝܘܬܐ ܣܘܪܗܒܐ ܣܬܝܬܐ، 11 ܟܝܠܘܡܬܪ̈ܐ ܠܟܠ ܫܥܬܐ. ܐܪܐ ܒܓܕܫ ܥܓܝܠܘܬܐ، ܒܬ ܐܡܪܚ ܓܕܫܐ ܥܓܝܠܘܬܐ ܣܒܒ ܨܘܒܐ ܫܘܚܠܦ ܠܗ. ܥܕܢܐ ܕܐܡܪܚ ܐܪܐ ܓܕܫܐ ܥܓܝܠܘܬܐ، ܥܕܢܐ ܕܪܓܫܬܘܟ ܝܢ ܛܪܝܬܘܟ ܒܕܪܟܬܘܟ ܥܠ ܚܛܐ ܬܪܝܨܐ، ܐܪܐ ܒܬ ܓܕܫܐ ܒܟܡܝܘܬܐ ܕܣܘܪܗܒܐ ܣܬܬܐ 10 ܟܝܠܘܡܬܪ̈ܐ ܠܟܠ ܫܥܬܐ. ܒܬ ܐܡܪܚ ܠܐ ܓܕܫ ܝܢ ܠܐ ܒܪܐ ܥܓܝܠܘܬܐ ܣܒܒ ܟܡܝܘܬܐ ܕܣܘܪܗܒܐ ܠܐ ܫܘܚܠܦ ܠܗ ܐܘܦ ܨܘܒܐ. ܒܘܬ ܗܕܟ ܥܓܝܠܘܬܐ ܬܟܠܐ ܥܠ ܟܡܝܘܬܐ ܕܣܘܪܗܒܐ ܘܥܠ ܟܡܝܘܬܐ ܕܨܘܒܐ. ܐܝܬܠܢ ܠܐܟܐ ܙܘܥܐ ܚܘܕܪܢܝܐ. ܫܚܠܦܐ ܨܘܒܐ ܕܣܘܪܗܒܐ ܓܘܠܦܢܝܐ، ܕܗܘ ܕܝܠܗ ܡܪܘܚܬܐ ܒܐܣܟܡܐ ܐܡܝܢܝܐ ܕܠܐ ܫܚܠܦܬܐ ܕܟܡܝܘܬܐ. ܒܘܬ ܐܗܐ ܒܪܐ ܥܓܝܠܘܬܐ ܩܢܛܪܘܢܝܬܐ. ܥܓܝܠܘܬܐ ܩܢܛܪܘܢܝܬܐ ܝܠܗ ܥܓܝܠܘܬܐ ܩܢܛܪܘܢܝܬܐ. ܝܠܐ ܘܪܩܐ ܚܘܪܐ. ܠܐܟܐ ܐܝܬܠܢ ܡܐ ܝܠܗ ܥܓܝܠܘܬܐ ܩܢܛܪܘܢܝܬܐ. ܥܓܝܠܘܬܐ ܩܢܛܪܘܢܝܬܐ ܝܠܗ ܥܓܝܠܘܬܐ ܗܝ ܕܓܕܫܐ ܓܘ ܙܘܥܐ ܚܘܕܪܢܝܬܐ ܥܡ ܟܘܝܠܐ ܕܣܘܪܗܒܐ ܣܬܬܐ. ܐܗܐ ܝܠܗ ܥܓܝܠܘܬܐ ܩܢܛܪܘܢܝܬܐ ܗܝ ܕܓܕܫܐ ܓܘ ܙܘܥܐ ܚܘܕܪܢܝܬܐ ܥܡ ܟܘܝܠܐ ܕܣܘܪܗܒܐ ܣܬܬܐ. ܐܟܐ ܐܝܬܠܢ ܙܘܥܐ ܚܘܕܪܢܝܬܐ، ܐܝܬܠܢ ܓܕܝܡܐ، ܝܠܗ ܓܕܝܡܐ ܠܢ ܒܘܬ ܫܒܥܐ ܢܘܩܙ̈ܐ، ܐܟܐ ܐܢܢܩܝܬܐ ܝܠܗ. ܐܝܬܠܢ ܫܘܐܠܐ ܕܝܢ، ܫܘܐܠܐ ܩܕܡܝܐ ܡܢܗܪܬܐ ܕܣܘܟܠܐ، ܟܬܒܬܐ ܕܦܬܓܡܐ ܠܟܠ ܡܢ ܬܪܝܢ ܚܫܚܬ̈ܐ. ܐܝܬܠܢ ܦܪܡܝܬܐ ܕܪܢܝܐ ܪܫܝܐ ܝܠܗ ܓܘܒܝܐ. ܐܝܡܐ ܡܢ ܡܐ ܕܐܬܐ ܠܐ ܝܠܗ ܛܘܦܣܐ ܥܠ ܥܓܝܠܘܬܐ. ܐܝܡܐ ܡܢܗ ܠܐ ܝܠܗ ܛܘܦܣܐ ܥܠ ܥܓܝܠܘܬܐ ܝܠܘܦ̈ܐ؟ ܐܢ ܝܬܘܢ ܚܙܝܐ ܠܓܘ ܕܐܘܐ ܓܕܝܡܐ، ܒܥܝܚ ܫܘܐܠܐ ܡܢܘܟܘܢ ܝܠܗ. ܐܢܝ ܡܢܗ ܝܠܘܦ̈ܐ ܝܠܗ ܓܡܠ، ܠܐ ܝܠܗ ܥܠ ܥܓܝܠܘܬܐ. ܥܪܩ ܐܪܝܐ ܒܣܘܪܗܒܐ ܡܨܘܒܬܐ 24 ܡܬܪ̈ܐ ܠܟܠ ܪܦܦܐ ܡܕܢܚܐ. ܐܗܐ ܠܐ ܝܠܗ ܛܘܦܣܐ ܥܠ ܥܓܝܠܘܬܐ. ܐܝܬܠܢ ܫܘܐܠܐ ܕܐܪܒܥܐ، ܐܝܡܐ ܡܢ ܡܐ ܕܐܬܐ ܡܘܡܟܢ ܗܘܝܐ ܢܘܩܙܬܐ ܕܣܢܕܬܐ ܛܒܬܐ ܠܫܡܗܬܐ ܕܙܘܥܐ ܕܓܘܡܠܐ؟ ܝܠܗ ܕܠܬ. ܝܠܗ ܕܠܬ ܟܠ ܡܐ ܐܬܐ ܠܗ. ܡܢܗܪ ܦܘܪܫܢܐ ܒܝܢ ܣܘܪܗܒܐ ܘܣܘܪܗܒܐ ܡܨܘܒܬܐ. ܐܚܢܝ ܐܡܝܪܢ ܣܘܪܗܒܐ ܐܝ ܕܠܐ ܬܟܠܐ ܥܠ ܨܘܒܐ، ܐܠܐ ܣܘܪܗܒܐ ܡܨܘܒܬܐ ܐܝ ܒܬ ܦܐܫ ܕܟܝܪܐ ܓܘܗ ܣܘܪܗܒܐ ܝܢ ܫܡܐ ܕܨܘܒܐ. ܫܘܐܠܐ ܕܐܫܬܐ، ܡܐ ܝܠܗ ܬܪܝܢ ܥܡܘܠ̈ܐ ܠܬܚܦܬܐ ܕܐܝ ܕܝܕܥܚ ܠܬܚܦܬܐ ܕܣܘܪܗܒܐ؟ ܝܠܗ ܪܚܩܘܬܐ ܩܛܥܬܐ ܥܒܪ ܙܒܢܐ، ܘܐܝܬܠܢ ܪܚܩܘܬܐ ܘܙܒܢܐ، ܙܒܢܐ ܕܩܛܥ ܠܗ ܗܕܐ ܪܚܩܘܬܐ. ܫܘܐܠܐ ܕܫܒܥܐ، ܡܐ ܝܠܗ ܐܣܘܪܐ ܒܝܢ ܣܘܪܗܒܐ ܡܨܘܒܬܐ ܘܥܓܝܠܘܬܐ؟ ܬܪܘܝ ܝܠܗ ܡܨܥܝܐ ܕܫܚܠܦܐ ܥܓܝܠܘܬܐ ܝܢ ܐܚܝܢܘܬܐ ܒܝܢܬܝܗܝ، علاقة ܡܐܟ ܐܡܪܚ. ܥܓܝܠܘܬܐ ܝܠܗ ܡܨܥܝܐ ܗܘ ܕܫܚܠܦ ܝܢ ܗܘ ܕܫܚܠܦ ܒܝܗ ܣܘܪܗܒܐ ܡܨܘܒܬܐ. ܐܗܐ ܝܠܗ ܦܘܢܝܐ. ܐܝܬܠܢ ܫܘܐܠ ܫܒܥܐ، ܫܘܐܠ ܬܡܢܝܐ، ܐܫܟܚ ܣܘܪܗܒܐ ܡܨܥܝܬܐ ܠܚܕ ܦܪܨܘܦܐ ܕܩܛܥ ܪܚܩܘܬܐ 10 ܡܬܪ̈ܐ ܡܬܚܐ ܕ70 ܦܚܠܬܐ، 70 ܪܦܦܐ. ܒܘܬ ܐܡܪܚ ܒܦܠܚܝܬܘܢ ܩܢܘܢܐ ܕܣܘܪܗܒܐ ܡܨܥܝܬܐ، ܪܚܩܘܬܐ ܟܠܢܝܬܐ ܥܠ ܙܒܢܐ 10 ܦܠܝܚ 70. ܦܘܢܝܐ ܝܠܗ 1.5 ܡܬܪܐ ܠܟܠ ܪܦܦܐ. ܘܫܘܐܠܐ ܐܚܪܢܐ ܝܠܗ ܫܘܐܠܐ ܩܐܠܘܟܘܢ ܝܠܗ ܥܠ ܥܓܝܠܘܬܐ ܡܨܥܝܬܐ. ܒܬ ܐܡܪܝܬܘܢ ܫܘܠܡܝܬܐ ܒܨܪ ܫܪܘܝܬܐ ܦܠܝܚ 8 ܪܦܦܐ، 0.8 ܡܢ 10 ܪܦܦܐ ܝܠܗ ܦܘܢܝܐ. ܒܠܛܝܬܘܢ ܠܗ ܥܓܝܠܘܬܐ. ܝܠܘܦ̈ܢ، ܐܟܐ ܐܝܬܠܢ ܐܝܟ ܝܬܒܢ ܚܕ ܓܕܝܡܐ ܫܘܐܠܐ ܥܠ ܚܫܒܢܬܐ ܕܣܘܪܗܒܐ ܡܨܥܝܬܐ، ܟܬܒܝܬܘܢ ܩܢܘܢܐ. ܐܟܐ ܝܠܗ ܒܐܬܝܐ ܫܘܐܠܐ، ܣܘܪܗܒܐ ܥܕܢܐ ܕܦܝܬܚ ܪܚܩܘܬܐ 4000 ܟܝܠܘܡܬܪ̈ܐ ܒܡܬܚܐ ܕܦܠܓܐ ܕܫܥܬܐ، ܒܘܬ ܥܒܕܝܬܘܢ ܦܠܝܓܘܬܐ ܦܠܛܢ ܣܘܪܗܒܐ. ܫܘܐܠܐ ܬܪܝ، ܐܢ ܝܗܘܐ ܟܘܝܠܐ ܕܣܘܪܗܒܐ ܡܨܥܝܬܐ ܠܪܕܝܬܐ 110 ܟܝܠܘܡܬܪ̈ܐ ܠܟܠ ܫܥܬܐ، ܝܥܢܝ ܐܟܐ ܐܝܬܠܢ ܣܘܪܗܒܐ ܝܕܥܬܐ. ܟܡܐ ܝܠܗ ܡܬܚܐ ܕܙܒܢܐ، ܝܥܢܝ ܟܡܐ ܡܬܚܐ ܕܙܒܢܐ ܩܛܥ ܠܗ ܗܕܐ ܪܕܝܬܐ ܒܪܚܩܘܬܐ ܕ715 ܟܝܠܘܡܬܪ̈ܐ. ܝܥܢܝ ܐܝܬܠܢ ܐܟܐ ܙܒܢܐ ܠܝܬܠܢ، ܠܐ ܝܠܗ ܝܕܝܥܐ. ܐܚܢܝ ܟܬܒܚ ܩܢܘܢܐ ܕܣܘܪܗܒܐ ܡܨܥܝܬܐ، ܪܚܩܘܬܐ ܣܘܪܗܒܐ ܡܨܥܝܬܐ ܝܠܗ 110 ܟܝܠܘܡܬܪ̈ܐ ܟܠ ܫܥܬܐ. ܫܘܝ ܝܠܗ 715 ܟܝܠܘܡܬܪ̈ܐ ܥܠ ܙܒܢܐ ܒܕܒܪܐ، ܝܥܢܝ ܠܐܟܐ 715 ܙܒܢܐ، ܠܐܟܐ ܒܬ ܡܚܚ، ܐܝܬܠܢ ܥܡܠܝܬܐ ܡܢܝܬܢܝܬܐ. ܙܒܢܐ ܒܘܬ 110 ܟܝܠܘܡܬܪ̈ܐ ܟܠ ܫܥܬܐ، ܠܐܟܐ ܟܡܝܘܬܐ ܕܦܠܛܠܢ ܙܒܢܐ، ܟܝܠܘܡܬܪܐ ܡܢ ܟܝܠܘܡܬܪܐ ܐܙܠ ܦܠܛܠܢ ܫܥܬܐ. 6 ܫܥܬ̈ܐ ܘܦܠܓܐ ܩܛܥ ܠܗ ܗܕܐ ܪܕܝܬܐ ܒܪܚܩܘܬܐ ܕ715 ܟܝܠܘܡܬܪ̈ܐ. ܣܘܪܗܒܐ ܡܨܘܒܬܐ ܥܠ ܡܘܕܝ ܬܟܠܐ ܝܠܗ، ܫܘܚܠܦܐ ܕܟܡܝܘܬܐ ܘܫܘܚܠܦܐ ܕܨܘܒܐ، ܐܚܢܝ ܐܝܟ ܕܚܪܢ ܥܓܝܠܘܬܐ، ܝܠܗ ܣܘܪܗܒܐ ܙܝܕܐ ܘܒܨܪܐ. ܠܐܟܐ ܐܝܬܠܢ، ܡܐܟܐ ܐܝܬܠܢ ܣܘܪܗܒܐ ܣܬܝܬܐ ܝܠܗ، ܐܝܡܢ ܕܡܫܘܪܐ ܠܢ ܡܢ ܣܝܦܪ. ܪܚܫ ܠܢ ܒܡܬܚܐ ܕܚܕ ܪܦܦܐ ܝܢ 1 second، ܚܕ ܪܦܦܐ ܡܛܐ ܠܢ 2 ܡܬܪ̈ܐ، ܐܝܡܢ ܕܙܒܢܐ ܐܚܪܢܐ ܒܥܝܬ ܚܕ ܪܦܦܐ. So، ܦܐܟܐ ܝܠܗ ܣܘܪܗܒܐ ܥܠ ܚܛ ܬܪܝܨܐ، ܝܥܢܝ ܡܢܕܝ ܕܝܗ ܝܠܗ ܣܘܪܗܒܐ ܣܬܝܬܐ. ܠܐܟܐ ܐܝܟ ܕܝܠܗ ܒܐܬܝܐ ܫܘܐܠܐ ܐܚܪܢܐ ܐܝܡܢ ܕܙܝܕܐ. ܦܠܐܟܐ ܐܝܬܠܢ ܥܓܝܠܘܬܐ، ܐܡܪܚ ܡܣܘܪܗܒܬܐ ܘܥܓܝܠܘܬܐ ܟܘܦܬܐ. ܪܚܩܘܬܐ ܠܐܟܐ ܕܐܟܝ ܝܠܗ ܡܫܚܠܘܦܐ ܐܝܬܠܢ 8، ܠܐܟܐ ܝܠܗ ܒܣܩܐ، ܠܐ ܝܠܗ ܡܒܝܘܢܐ ܓܘ ܕܐܘܐ ܪܘܫܡܐ. ܙܒܢܐ ܐܝܡܢ ܕܚܕ ܐܦ ܐܟܐ، نفس ܕܙܒܢܐ ܐܝܬܠܢ ܚܕ ܪܦܦܐ، ܐܦ ܠܐܟܐ ܐܝܬܠܢ 1 second. ܐܟܐ ܝܠܗ ܡܛܝܐ، ܒܬܪ ܗܕܟ ܒܬ ܡܛܐ ܠܢ ܠܐܟܐ ܝܠܗ ܡܒܝܘܢܐ. ܐܝܡܢ ܕܚܕ ܪܦܦܐ ܒܬܪ ܗܕܟ، 2 ܗܘܐ ܠܗ ܠ3 ܙܒܢܐ ܡܬܚܐ. ܐܝܡܢ 3 ܠ4 ܟܡܪܚܩ ܠܗ ܐܝܬܠܢ 5. ܡܢ 5، ܡܢ 4 ܪܦܦܐ، مثلا ܚܕ ܪܦܦܐ ܠ5 ܡܛܐ ܠܗ ܣܘܪܗܒܐ ܕܝܗ 8. ܝܕܥܝܬܘܢ ܐܟܐ، ܦܐܗܐ ܝܠܗ ܦܘܪܫܢܐ ܕܟܘܝܠܐ ܕܣܘܪܗܒܐ، ܣܘܪܗܒܐ ܡܨܘܒܬܐ ܐܝܬܠܢ ܦܘܪܫܢܐ ܒܝܢܬܝܗܝ. ܕܐܝܐ ܒܬ ܐܬܚ، ܣܗܡܐ ܬܪܝܢܐ ܡܐ ܝܠܗ؟ ܚܝܠܐ.